ཚང་མ་ལ་ཇུ་ལེ། དེ་ནི་ང་ཞ་དེ་རིང་ཡི་ཁ་བྷ་ར་ཏི་ཡ་ཇན་ཏ་པར་ཊི་ཟངས་དཀར་རི་ཌིས་ཊྲིག་གི་ནང་ཚང་སེ་ཕྱོགས་ནེ་ཟངས་དཀར་རི་མི་མང་ལྷན་རྒྱས་ལ་ཇུ་ཞུན་ནང་དེ་ནི་ཡང་ཞུ་ལོན་འགྲིག་ཞ་ཕུལ་གོ་ཤེས་ཡོད། དེའོ་ཕི་ཡ་དེ་ནི་དེ་རིང་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་ཨོ་ཕིས་སི་ནང་ཀོ་ District Executives, Mandal Executives, ང་ཏང་མ་ཧི་ལ་མོར་ཅ། ཡུ་བ་མོར་ཅ། ཀི་སཱན་མོར་ཅ། དེ་ནི་སྟོད་གཞུང་གཤམ་ལུང་ནག་གང་སོང་ནི་ཁ་བྷ་ར་ཏི་ཡ་ཇན་ཏ་པར་ཊི་ལ་ཤད་པ་མ་མང་པོ་ཞིག་འཛོམས་ཏེ་དེ་ནི་ང་ཞ་ཡི་ཁ་ཨེག་ཛི་ཀེ་ཊིབ་ཚང་ཀ་ཉི་ཤུ་བདུན་ལ་མཇལ་ཏེ་ཡིན། སྐྱོད་པ་ས་ནི་མ་ང་ཏང་ཐག་གཅོད་མང་པོ་ཞིག་སོང་། དེ་རིང་ཟངས་དཀར་ལུང་པའི་ལྟ་ནེ་ཁ་ཡིན་འགྲོ་ཡ་བྷ་ར་ཏི་ཡ་ཇན་ཏ་པར་ཊི་ཟངས་དཀར་རི་མ་ཡོངས་པ་ལྟས་ཏེ། དེ་ནང་ནེ་ཁག་ཅན་མི་མང་ཐུན་མདུན་ལ་མཇལ་གོ་ཤེས་པོ་དེའོ་རག་གི་ཟངས་དཀར་ལུང་པའི་ལྟ་ནེ་ཁ་ཟངས་དཀར་ལུང་པའི་དོན་སའུ་ནི་ཁ་ཅི་གྲོས་བསྡུར་རེ་སོང་། དེ་ཞུ་ལོན་པོ་མི་མང་ཚུགས་པ་འཕྲོད་གོ་ཤེས་པོ་ཁག་ཅན་རག་བསམ་མཁན་ནང་བཞིན་ལ་ཐག་གཅོད་ཆ་མཁན་ནང་བཞིན་ལ་མཇལ་ཏེ་ཡིན། སྐྱོད་པ་སང་ནི་ཚང་མའི་སང་ང་ལ་དེ་ནི་ང་ཏང་ལ་དྭགས་སི་པར་ལི་མེན་ཊ་རི་ཨི་ལེག་ཤན་ཆོད་དེ་སྟིང་ནི་པར་ཊི་མི་ཊིང་དང་པོ་ཡིན་པིན་ཀ་ན་ང་ཏང་དང་ཨི་ལེག་ཤན་ནི་ནང་ལ་པར་ཕོར་མེན་སི་ཀ་ཟུག་ལུས་ཅི་ལུས་ཀ་མི་ལུས་ས་པེ་ཤི་ལུས་ས་ཅི་སོང་མཁན་ཚང་མའི་ཀ་གྲོས་བསྡུར་སོང་། དེ་ནི་ཐག་གཅོད་པོ་ཡོད་སྐྱོད་ཀྱི་ཟངས་དཀར་ལུང་པའི་མི་མང་བྷ་ར་ཏི་ཡ་ཇན་ཏ་པར་ཊི་ན་རེན་དར་མོ་དིའི་སྐུ་མདུན་ནི་གཞུང་སྲུལ་ལ་མ་ཡིད་ཆེས་བཅོས་ཏེ། མ་བོཊ་རྒྱལ་ལ་ཉི་ཤུ་ཕྱོགས་སྐྱོར་མ་རྒྱལ་ལ་བྷ་ར་ཏི་ཡ་ཇན་ཏ་པར་ཊི་རེ་ལྟོས་པ་བཀྲ་ཤིས་རྒྱལ་མཚན་སྐུ་མདུན་ལ་སལ་ལ་མཛད་དོ། དེའོ་ཕི་ཡ་ང་ཞ་ཟངས་དཀར་རི་བི་ཇེ་པི་ནང་ཚང་ཕྱོགས་ནི་ཟངས་དཀར་ཡོངས་སི་མི་མང་དགོན་ཁག་བརྒྱད་དེ་དབུ་བཅོས། དེ་ན་ཚོ་ང་ཏང་ཡུལ་ལི་ལྟ་ནེ་འགོ་པ་མེམ་བར་ནང་མི་མང་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལ་མཇལ་ཏེ་ཡིན། ཅི་ཞུ་ན་ང་ཞ་ཡུ་ཧ་གོ་རག་ཟངས་དཀར་ལུང་པའི་མི་མང་བྷ་ར་ཏི་ཡ་ཇན་ཏ་པར་ཊི་ཨི་ཙམ་ཞིག་ཕྱོགས་སྐྱོར་སལ་ཅེས་པོ་ན་རེན་དར་མོ་དི་སྐུ་མདུན་ནི་གཞུང་སྲུལ་པའི་ཁ་མ་ཡིད་ཆེས་བཅོས་ཏེ་ཟངས་དཀར་པའི་མ་ཡོངས་པའི་ཕི་ཡ་ཟངས་དཀར་ལ་རྫོང་ངི་ཚད་སོ་སོ་ཐོབ་ཅེས་སི་ཕི་དེ་རེ་བའོ་ནང་དེ་བློ་ཁེལ་པོ་མཉམ་པོ་ཉེ་ཞ་ཚང་མའི་ཕྱོགས་སྐྱོར་སལ་ཏེ་ཡིན་འགྲོ་བསམ་མཁན་པོ་ང་ཞ་ཚང་མ་ཧ་གོ་རག་དེ་ནི་ཡིན་ནའོ་ཕི་ཡ་ཉེ་ཞ་ཚང་མ་ལ་ཐུགས་རྗེ་ཆེ་ཞུན་ནང་མཉམ་པོ་དེ་ནི་བྷ་ར་ཏི་ཡ་ཇན་ཏ་པར་ཊི་ཟངས་དཀར་རི་ནང་ཚང་ཕྱོགས་ནེ་དེ་རིང་ཐག་གཅོད་ཅིག་སོང་། ཀ་བུད་ཀ་ནེ་ལོ་ལྔའི་ནང་ཀོ་ཟངས་དཀར་ལ་རྫོང་ངི་ཚད་མ་ཐོབ་པ་ལུས་མཁན་པོ་དེ་ནི་དེ་རིང་ནི་ཕར་ལ་ཡང་དེ་འཇག་ཨི་ལེག་ཤན་རྒྱབ་ཆོད་པ་ནི་ཕར་ལ་ང་ཞ་རང་ལྟ་ནེ་ཁ་ལས་འགུལ་ང་ཞི་ནང་ཁུལ་ལི་ཧྲུལ་ལ་ཡོད་འགྲོ་ཡ་ཕི་ནི་ཧྲུལ་ལ་ཡོད་འགྲོ་ང་ཞི་འགོ་འཛུགས་བཅོས་ཏེ་ཡོད་པིན། དེ་བཅོས་མཁན་པོ་དེ་རིང་མི་མང་ཚུགས་པ་ལེབ་བཅུག་མཁན་ས་མ་རག་ཀ་ཟུག་ཞུ་ན་དང་ང་ཏང་ཏ་རིག་4་ཞག་ང་ཏང་འབྲུག་སྒྲ་སྤོ་ཨེམ་པི་ཨི་ལེག་ཤན་ནི་འབྲུག་སྒྲ་སྤོ་བིང་། ཏ་རིག་5་ཞག་ང་ལྡི་ལི་ཡོད་པིན། བྷ་ར་ཏི་ཡ་ཇན་ཏ་པར་ཊི་ཌིས་ཊྲིག་གི་པྲེ་སི་ཌེན་ཊ་ནི་ཚུལ་ལ་ཀ་ཨེམ་པི་བོ་ཁྲང་མཁན་ཀ་བོ་ལ་དཔོན་པོ་ཐོབ་ཅེས་ཡོད། དེ་ཚང་མ་མཇལ་པིན། དེ་ཚང་མ་ང་ཏང་ཟངས་དཀར་རི་དོན་སེ་སྐོར་ལ་ཞུ་བ་ཕུལ་པིན། ཟངས་དཀར་ལུང་པའི་ཙམ་ཞིག་ཕྱོགས་སྐྱོར་ཡོངས་མཁན་པོ་ཁུངས་པ་འཕྲོད་བཅུག་པིན། དེ་ན་ཚོ་པར་ཊི་ལྟ་ནེ་ཀ་ཙམ་ཞིག་ཀ་དབུ་སྐྱོང་ཐུག་དགོས་ཤེས་ཡོད་ཚང་མ་ཐུག་སྟེ། ང་ཏང་དེ་རིང་ Prime Minister Office ལ་Minister of State Prime Minister Office ང་ཏང་ཌོག་ཊར་ཇ་ཏེན་དར་སིང་སྐུ་མདུན་ཐུག་པིན། ཁོང་ལ་ཞུས་པིན། ཡི་བུད་ཀ་ནེ་ལོ་ལྔའི་ནང་ལ་ཅི་རྒྱུ་མཚན་གྱི་བརྟེན་ཏེ་ཟངས་དཀར་ལ་ཌིས་ཊྲིག་ཉེ་ཞ་ཕུལ་མ་ཉན་ན་ཡོད་འགྲོ། སལ་མ་ཉན་ན་ཡོད་འགྲོ། དེ་ཚང་མ་བཞེས་ཏེ། ད་དེ་རིང་སོ་མ་ང་ཏང་ཡང་སར་ཀར་གྲུབ་ཅེས་སི་ཀ་ལེབས་ཏེ་ནོག། དེ་ནི་ཟངས་དཀར་པ་ཚང་མའི་རྩ་བའི་དགོས་འདོམས་ཌིས་ཊྲིག་པོ་ཙམ་ཉན་ང་ཏང་མོ་དི་ཊརམ་གསུམ་པའི་ནང་ཀོ་ཙམ་ཉན་མགྱོགས་པ་སལ་དགོས་ཟེར་མཁན་པོ་ཞུ་བ་ཕུལ་པིན། དེ་ན་ཚོ་ང་ཏང་ཀི་རེན་རི་ཇི་ཇུ་སྐུ་མདུན་ཨོ་ན་རེ་བལ་མི་ནིས་ཊར་ཡིན་ནོག་དག་ས། ཁོང་མཇལ་པིན། པར་ཊི་ལ་བཤད་པ་ན་པར་ཊི་དབུ་སྐྱོང་ཚང་མ་མཇལ་ཏེ་ཞུ་བ་ཕུལ་ཏེ་དེ་ཀ་ནེ་ང་ཞི་འགོ་འཛུགས་བཅོས་པིན། ཡང་སྲུངས་ཏེ་མ་འདུག་པིན། ང་ཏང་ཨི་ལེག་ཤན་ཅིག་ང་ཏང་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་རེ་ལྟོས་པ་བཀྲ་ཤིས་རྒྱལ་མཚན་སྐུ་མདུན་ཕམ་ཟེར་ཏེ་ང་ཞ་ཟང་ཟིང་ངེ་ཡན་ཏེ་ཡ་ཟངས་དཀར་ལུང་པའི་དོན་སའོ་བཞེས་ཏེ་མ་འདུག་པིན། འབྲུག་སྒྲ་བིངས་ཏེ་ཞག་གཅིག་གི་སྟིང་ནེ་ང་ཏང་ལྡི་ལི་སོང་སྟེ་ལྡི་ལི་ཀ་མིའུ་ཀའོ་བརྒྱུད་དེ་ང་ཏང་གཞུང་སྲུལ་པ་ཚུགས་པ་སྤེ་ར་ལེབ་དགོས་ཤེས་ཡོད། ཐུག་དགོས་ཤེས་ཡོད། དེ་ཚང་མ་ཐུག་སྟེ་དེ་ནི་དེ་རིང་ཡི་ཐག་གཅོད་དེ་ཀ་ལེབས་ཡིན། ཀྱི་ཐག་ཧྲིལ་ཏེ་ང་ཏང་མོ་དི་སར་ཀར་རི་ཊརམ་གསུམ་པའི་ནང་ཀོ་ཙམ་ཉན་མགྱོགས་པ་ཟངས་དཀར་ལ་རྫོང་ངི་ཚད་ ཐོབ་བཅུག་ཅེས་སི་ཕིའ་ཏེ་ནེ་ཚང་མ་སྐེ་རགས་ཆག་བསྡམས་ཏེ། ང་ཏང་དེ་རིང་ནི་ཕར་ལ་ཡང་ལས་འགུལ་ཅི་སྲུལ་དགོས་ས་ཡོད་ན་སྲུལ་ཅེས་ཡིན་ཟེར་ཁན་བོ་ཚང་མ་ནང་ཉམ་པོ་གྲོས་བསྡུར་སོང་སྟེ་ཐག་ཆོད་སོང་། ཏེ་ཕིའ་ཟངས་དཀར་ལུང་པའི་མི་མང་ལ་ཏེ་ན་ང་ཞའི་ཞུན། སེམས་ཆག་ག་མ་མཛད། ཧིམ་མད་ཧ་རའི་ཆ་མ་མཛད། ཡིད་ཆེ་བ་མ་མཛད། ང་ཏང་ཡང་སོན་ཅེས་ཨིན་ནོག། ནམ་ཚུགས་པ་ཟངས་དཀར་ལ་ཌིས་ཊྲིཀ་མི་ཐོབ། ཏེ་ཚུགས་པ་ང་ཞ་ཚང་མ་བྷ་ར་ཏི་ཡ་ཇན་ཏ་པར་ཊི་ནང་ཚང་ཚང་མ་སེམས་ཤུགས་མ་ཆག་ག་གོང་པ་ནང་གོང་པ་ཉམ་པོ་སྤོས་ཏེ་ཟངས་དཀར་ལུང་པའི་ཆེ་བ་ལ་རྒྱལ་ཁུངས་ཅེས་ཨིན་འགྲོ། ཟངས་དཀར་ལ་རྫོང་ངི་ཚད་ཐོབ་ཅེས་ཨིན་འགྲོ། ཟངས་དཀར་ཡང་དོན་ས་ཆེན་མོ་ཆེན་མོ་ཚང་མའི་ཀ་ཅི་ལས་འགུལ་དབྱར་ལ་སྲུལ་དགོས་ཡོད་འགྲོ། དགུན་ལ་སྲུལ་དགོས་ཡོད་འགྲོ། ཚང་མ་གཅིག་སྒྲིལ་སོང་སྟེ་ང་ཏང་ཡང་མགོ་བིངས་ཏེ་ལས་ཅོ་ཅེས་སི་ཐག་ཆོད་པོ་སོང་སྟེ་ཨིན། ང་རེ་བ་རག་ཡང་དབུས་སྐྱོང་ཚང་མ་ཡང་སུ་ཞིག་ང་ཏང་ཟངས་དཀར་ལུང་པའི་ཀ་ཚ་ན་ནམས་ཏེ་ཕྱག་ལས་མཛད་ཁན་ཚང་མ་འི་ཐག་ཆོད་པོ་ཉམ་པོ་འི་ཐག་ཆོད་པོ་བསྟན་ཏེ་རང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 ་ཇ་གའི་ཀ་ཟངས་དཀར་ལུང་པའི་མ་ཡོངས་པ་ཕྱོགས་སྐྱོར་ས་ལ་ཡོད་འགྲོ་བསམ་ཁན། རང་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 ཇ་གའི་ཀ་བཞུགས་ཏེ་ཕྱག་ལས་མཛད་ད་ཡོད་འགྲོ་བསམ་ཁན་བོ་ང་ཏང་ཏེ་རེ་བ་བོར་ཏེ་མི་མང་ལ་ཐུགས་རྗེ་ཆེ་ན་ཉམ་པོ་ཏེ་ནེ་ང་ཏང་འི་བློ་ཁེལ་བོ་ཕུལ་ཅེས་ཨིན་གྱི་ང་ཞ་ཚང་མ་ཡང་ཚང་མ་མགོ་བིངས་ཏེ་ང་ཏང་ཟངས་དཀར་ལུང་པའི་མ་ཡོངས་པ་བསྟན་ཏེ་ང་ཏང་ལས་འགུལ་གུན་འགོ་འཛུགས་ཅོ་ཚར་ཏེ་ཨིན། ཅོ་ཅེས་ཨིན། ཡ་ཐོ་རེ་ཡོང་ཅེས་ཆེ་ནེ་ཟླ་གཅིག་གཉིས་སི་ནང་ཀོ་ཅི་ཅོ་དགོས་ཤེས་འདུག། ཟླ་གསུམ་མི་སྟིང་ནེ་ཅི་ཅོ་དགོས་ཤེས་འདུག། དགུན་ལ་ཅི་ཅོ་དགོས་འདུག། དབྱར་ལ་ཅི་ཅོ་དགོས་འདུག། ཏེ་ཚང་མ་འཆར་གཞི་ཚང་མ་ང་ཏང་དེ་རིང་འི་ཀ་གྲོས་བསྡུར་སོང་སྟེ་འཆར་གཞི་ཚང་མ་ང་ཏང་སྤེལ་ཚར་ཏེ་ནོག། ཏེ་ཕིའ་མི་མང་ཚང་མ་ཐུགས་ཕམ་མ་མཛད། ཡིད་ཆད་ད་མ་མཛད། ང་ཏང་ཟངས་དཀར་ལ་རྫོང་ངི་ཚད་ཏན་ཏན་ལ་ཁྱོངས་ཏེ་ཁྱོངས་ཏང་ཅེས་སི་ང་ཏང་ལས་འགུལ་སྲུལ་ཅེས་ཨིན་ནོག། ཡང་ང་ཏང་སློབ་ཕྲུག་ཚོགས་པ་ཨིན་འགྲོ། ཡུཐ་ཨིན་འགྲོ། ང་ཏང་ནང་པའི་ཚོགས་འདུ་ཨིན་འགྲོ། དགོན་པ་ཚོགས་འདུ་ཨིན་འགྲོ། ནམ་བར་དར་ཨེ་སོ་སི་ཨེ་ཤན་ཨིན་འགྲོ། ཙམ་ཞིག་ང་ཏང་ཟངས་དཀར་རི་ཡུལ་ལྗོངས་སི་ནང་བཞུགས་ཁན་ནི་མི་མང་ཚང་མ་ང་ཞ་ཚང་མ་ཕྱོགས་ནེ་ཏེ་ན་བློ་ཁེལ་ཨིན། ང་ཞ་མགོ་བིངས་ཏེ་ཟངས་དཀར་པའི་མ་ཡོངས་པ་སྐྱོབ་ཅེས་སི་ཕིའ་དེ་རིང་ནི་ཕར་ལ་མ་ཡང་འུར་པོ་ན་ཉམ་པོ་ལས་ཅོ་ཅེས་སི་ང་ཞའི་ཐག་ཆོད་ཨིན། ཡ་བྷ་ར་ཏི་ཡ་ཇན་ཏ་པར་ཊི་གི་ཨེམ་པི་ཕམ་ཟེར་ཏེ་ང་ཞ་ཚང་མ་ཡན་ཏེ་རོལ་ཏེ་སེམས་ཆགས་ཏེ་ཏན་ཏན་ལ་འདུག་ཅེས་མ་ནོག། མགོ་བིང་ཅེས་ཨིན་ནོག། འུར་པོ་ཉམ་པོ་ལས་ཅོ་ཅེས་སི་ཐག་ཆོད་པོ་སོང་། ཏེ་ན་མི་མང་ཚུགས་པ་ང་ཞའི་འཕྲོད་བཅུག་ཅེས་སི་ཏེ་ན་ཡ་ཉེ་ཞ་པྲེས་པ་གུན་ལ་སྐྱོད་ཟེར་ཏེ་ང་ཏང་ཞུ་བ་ཕུལ་པིན། ཉེ་ཞ་ཉིས་ཀ་འི་ཀ་ཨེག་དམ་སྐྱོད་ཅེས་པོ་ང་ཞའི་ཞུ་བ་ནང་བཞིན་ལ་ཏེ་ཕིའ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན་ཡ་ལེ། ཡང་མང་པོ་ཞུ་ཅེས་མེད། ཐུགས་རྗེ་ཆེ། ང་ཞ་ཚང་མ་ཕྱོགས་ནེ་ཇུ་ལེ་ཇུ། ཇུ་ལེ་ཇུ། ཀ་ལེ་ཏེ་ནེ་དག་ས་ངའ་མོལ་ལ་ཏེ་ནེ་ཟངས་དཀར་རི་རྫོང་ཚད་པ་ཏེ་ནེ་ཉེ་ཞའི་པར་ཊི་གི་ཏེ་ཙམ་ཞིག་བཙོན་ཡོད་ཁན་ཚང་མ། ཀ་ལེ་ཏེ་ནེ་དག་ས་བུད་ཁན་ནི་ཏེ་ནེ་ཨེམ་པི་ཨི་ལེག་ཤན་ནང་ལ་ཏེ་ནེ་ཉེ་ཞའི་པར་ཊི་ཙམ་ཞིག་ད་ཉེ་ཞའི་བ་ད་ཅོས་ཁན་ནང་བཞིན་ནེ་གམ་པ་མ་ཐུབ་ནོག་ཀ་ལེ། ཨིན་ན་ད་འི་སྟིང་ནེ་ད་མི་མང་ངོ་ལ་ཡིད་ཆེས་ཀ་ཟུག་ཞིག་ག་ཡོང་ཅེས་ཨིན་ནོག། ད་ཡང་སྐྱར་ཉེ་ཞའི་ཏེ་ནེ་ཌིས་ཊྲིཀ་ཕི་བཙོན་ལེན་ཡོད་ཞུ་ན་ཏེ་ནེ་མི་མང་ངོ་ལ་ཏེ་ནེ་ཡིད་ཆེས་པོ་ཁྱེར་ན་ཀ་ཟུག་ཞིག་ག་ཡོང་ཅེས་ཨིན་ནོག་ཀ་ཟུག་ཞིག་ད་སྤེ་ར་ཡོད་ནོག། བུད་ཁན་ནི་ང་ཏང་ལོ་ལྔའི་ནང་ཀོ་ཅི་རྒྱུ་མཚན་གྱི་བརྟེན་ཏེ་ཟངས་དཀར་ལ་རྫོང་ངི་ཚད་མ་ཐོབ་པ་ཨིན་ཟེར་ཁན་བོ་འདི་ང་ཏང་ཊོ་པིག་གི་ནང་ཀོ་ང་ཞའི་མི་འབོར་ཟེར་པིན། བུད་ཁན་བུད་ཚར། རྒྱུ་མཚན་སྣ་ཚོགས་ཤིག་ཀྱང་ཏེ་ཚང་མ་ཙི་རི་རྒྱུ་མ་ལྟོལ་ཏེ་ང་ཏང་དྲིས་ན་ཏེ་བོ་ཅོས་ཏེ་ཟངས་དཀར་ལུང་པའི་མ་འོངས་པ་གྱོང་ལེབ་ཅེས་ཨིན་ནོག། སུ་མི་ཞེ་ཉེས་འགལ་མི་འགལ། སུ་ཞེ་ཉེས་མི་འགལ། བྷ་ར་ཏི་ཡ་ཇན་ཏ་པར་ཊི་ང་ཏང་ཆེད་དོན་ཅིག་2019ན་སོང་ཀྱག། ཏེ་འི་ལོ་ལྔའི་ནང་ཀོ་སྒྲུབ་མ་ཐུབ་ཀྱག། ཏེ་བོ་ཨིན་འགྲོ་ཀི་དང་2019ན་འདྲ་འདྲ་ང་ཞ་འོར་མ་ཐོབ་ཀྱག། ཏེ་ནའང་མི་མང་ཤོ་ཡོངས་ཏེ་མ་སལ་ལ་ཨིན་འགྲོ། ཡང་ང་ཏང་ལ་ལོག་པ་སལ་ཏེ་འགྲོ། ཡང་ང་ཏང་ཡོང་ལ་ལོག་པ་སལ་ཏེ་འགྲོ། བྷ་ར་ཏི་ཡ་ཇན་ཏ་པར་ཊི་བ་དེ་ཀ་མ་ན་ཟེར་ཁན་བོའི་ཀ་ཐུགས་ཤོ་སྐྱོད་དེ་སལ་ཏེ་འགྲོ། ཡང་མི་མང་མང་པོ་ཞིག་ད་རུང་རེ་བ་བོར་ཏེ་སལ་ཏེ་ཡོད་ན་ཏེ་ང་ཞ་རང་ཐོག་པའི་ཀ་ཡང་ལས་འགུལ་འགོ་ནེ་ཤུ་རུ་ཅོས་ཏེ་ཨིན་ཟེར་ཁན་བོ་ཞུས་ཏེ་ཨིན་ཡ་ལེ། བ་ཀི་ང་ཞའི་སར་ཀར་རེ་དང་བུད་ཁན་ནི་ལོ་ལྔའི་ནང་ལ་དྲན་འདྲེ་ཁ་བབ་མ་ཉན་ཟེར་ཁན་བོ་འདི་ཅག་ང་ཏང་མོ་རལ་ཀོཌ་ཨོཕ་ཀོན་ཌག་ཐོག་གི་ཞག་ངས་ཁག་ཁུར་པིན། པར་ཊི་ལས་བྱེད་པ་ཚང་མའི་ཚབ་ཅོས་ཏེ་འི་ལས་པོ་མ་འགྲུབ། བ་ཀི་ལས་འི་བོའང་འགྲུབ། འི་བོའང་འགྲུབ། འི་བོའང་འགྲུབ། ཀ་རུ་ང་ཏང་ཅི་ཡོད་ཁན་བོ་ཚང་མ་འགྲུབ་སྟེ་ཨིན་ཟེར་ཁན་བོ་ཟངས་དཀར་ལུང་པ་ཐུགས་རྒྱུས་ཨིན་ནོག། དེ་རིང་འགྱུར་བ་ཞིག་ང་ཏང་མཐོང་ཡོད་ན། ཏེ་ནང་ལ་བྷ་ར་ཏི་ཡ་ཇན་ཏ་པར་ཊི་ན་རེན་དར་མོ་དི་སྐུ་མདུན་ནེ་སྐུ་དྲིན་ཉམ་པོ་ཟངས་དཀར་མ་ནེ་ཁྲ་ས་ལེ་ཕྱོགས་ཚང་མ་ནེ་མཐོང་ཅེས་ཡོད་ཏེ་ནོག། ཏེ་ཁོ་ཚང་མ་བེང་ཉན་ཅེས་མེད་ཀྱག། ཤ་དང་ཉན་ཅེས་མེད་ཀྱག། མ་གར་ང་ཞའི་མང་པོ་ཟེར་ན་ཡང་ཡོང་ནེ་ཕོ་སོ་ཅོ་རུག་ཟེར་ཁན་ཅིག་སྤེ་ར་ཡིན་འགྱུར་ཆ་ཅེས་ཟེར་ན་ཁོ་ཚང་མའི་མདུན་ལ་ཡོད་ཏེ་ནོག། ཏེ་ན་འཆར་གཞི་ནང་ཉམ་པོ་ཉམ་པོ་ ཨི་མོ་པ་དུམ་དར་ཅེ་རྒྱ་ལམ་བོ་ང་ཏང་གྲུབ་སྟེ་ཨིན་ནོག། ཏེ་བོ་ཨི་ནོ་གུ་རེ་ཤན་ཅོ་ཅེས་སི་ཕི་ཡ་དང་ལྡི་ལི་ནང་ཀོ་སྤེ་ར་ཞལ་ཏ་ཁོང་པ་ཞུ་བ་ཕུལ་པིན། ང་ཏང་ཤིང་ཀུ་ལ་ཊ་ནལ་ལི་ནང་ཀོ་ཕའུན་ཌེ་ཤན་སི་ཊོན་བོར་ཅེས་སི་ཕི་ཡ་ང་ཏང་མོ་དི་སྐུ་མདུན་ལའང་ཞུ་བ་ཕུལ་པིན། རཱཇ་ནཱཐ་སིང་སྐུ་མདུན་ལའང་ཞུ་བ་ཕུལ་པིན། ཏེ་ལས་སིར་ཚང་མ་ད་རུང་ལས་མ་མང་པོ་ཞིག་འགྲུལ་ལེ་ཡོད་ཀྱག། ཏེ་བོའི་སྐོར་ལ་ང་མང་པོ་ཞིག་མི་ཞུ། ཐོ་རེ་ང་ཏང་ཅི་ཚང་མ་གྲུབ་པིན་གྲུབ་པིན་ན་ཁོ་ཚང་མ་ཡུས་ཆ་ཅེས་ཨིན་ནོག་ལེ། ཐུགས་རྗེ་ཆེ།